မင်္ဂလာပါစင်ချီပရင်ပရိုဒက်ရှင်မှမြန်မာရုပ်ရှင်နဲ့ဗီဒီယိုဇာတ်ကားကောင်းတွေကိုရေးချိန်အခါနဲ့တင်ဆက်ပြသပေးသွားမှာဖြစ်လို့အစီအစဉ်ကောင်းတွေကိုလက်လွတ်မသွားရအောင် Subscribe button လေးကိုနှိပ်ပြီးခေါင်းလောင်းလေးကိုနှိပ်ထားပေးပါအောင်နော်ไก่ซ้าတော့အဆင်မပြေပါဘူးကွာဟုတ်ပါတော့ကြီးอ่ะဒီတိုင်းဆိုလို့ရှင်လေကျွတ်တို့ရွာလုံးအရင်ကျေပါမလားမသိဘူးကြီးဟာတေကြတာပေါ့ကွာမနစ်ကလို့ရွာလုံးကျွတ်စူပေါင်းအလူပွဲလေးတောင်လုံနိုင်မယ်မထင်တော့ဒီမှာနောင်ကြီးဟိုနောင်ကြီးတို့ရွာမိုးခေါင်တာလားဓမ္မမို့ရင်လေယာတွေပဲမကောင်းတာလားဗျာမဟုတ်ပါဘူးညီလေးอ่ะအရင်မိုးခေါင်တဲ့နေ့တွေတောင်မှတအေကောက်စဘာတင်း90လောက်ထားတာဟိုဒီနှစ်ကွာထူးဆန်းတာစပားမင်းတွေကမနှက်ဖက်ကြရင်နွမ်းညဘက်တကြီးကောင်းချင်ကြမှာထထပြီးလမ်းတာဟာဒါဆိုရင်တော်တော်ထူးဆန်းတာပဲဗျာဟိုဒါနဲ့နေသားမအောင်အဲ့စပားမင်းတွေကိုဒီတိုင်းမဲ့ထားလာဟိုစပားရိတ်တဲ့အချိန်ရောခင်ဗျားတို့မရိတ်ကြဘူးလားဗျာရိတ်တယ်ဗျာနေ့ပဲရိတ်ပြန်တော့လဲစပားပင်မှာစပယ်စီးကမပါဟောညဘက်ရိတ်ပြန်တော့လဲငူတန်လို့လို့ရည်တန်လို့နဲ့ခြောက်ခြားတန်နေကြားနေရတယ်ဗျာဟာဒါဆိုရင်တော့တာမန်ဖြည့်ရိုးဖြစ်စင်လိုက်တော့ထူးကြနေပြီလေတူတယ်။ဟာအဲ့တည်းထူးကြတာဗျာအဲ့စဘာပင်ကိုရိတ်လိုက်ရင်လေအဲ့စဘာပင်တွေကတည်းသွေးစိမ့်ရှင်ရှင်ထွက်လာ။ဝေးလေစဘာပင်ကိုရိုက်လို့မဆိုရင်ဟိုဘလူးတရဝါတွေလည်းမသိပါဘူးဗျာတခါမှမမြင်ဘူးတရဝါတွေရောက်ရောက်လာတယ်ဟိုကျွတ်တို့ရွာတွေကလူတွေဆိုလေအဲ့တရဝါကိုမြင်ပြီးတော့တတိလက်ကုန်ကြတာဟာဒါဆိုရင်တော့ခင်ဗျားတို့တရွာလုံးဒုက္ခရောက်အောင်လို့ပညာရှင်ကပြုစားထားတာအဲ့လိုပညာရှင်က12ကျိုးကဝေတက်တဲ့လူမှလှုပ်လို့ရတာ။ဒါနဲ့နေစမ်းပါအောင်။ခင်ဗျားတို့ရွာနဲ့မတက်တဲ့ရွာတွေရောရှိတာ။အာရှိတာဗောဗျာ။ဟိုဘက်ကတောင်ရွာစီကျို့တို့ရွာအတက်လုံးမုန်းတီးနေတာဗျာ။မလို့လဲဆိုတော့ကျို့တို့ရွာစပားထွက်ကလည်းကောင်းတယ်။ပြီးတော့နှစ်စင်နှစ်တိုင်းစူပေါင်းရွာလုံးကျို့အလူပွဲလုပ်နိုင်တော့အဲ့တောက်ကိုမလို့မုန်းထားဖြစ်တာဗျာ။ဒါဆိုရင်ပြဿနာကြီးကြီးမားမားရောဖြစ်ဘူးလား။ဖြစ်ဘူးတာဗောဗျာ။ကျုပ်တို့ရွာမင်းကလေးတွေတောင်ရွာကာလာသားတွေရေစကားလာပြောတယ်ကျွန်တော်ရွာမင်းကလေးရဲ့လက်မှတ်ခံတော့တောင်ရွာအကောင်နေနဲ့ကျွန်တော်ရွာကာလာသားရန်ဖြစ်ရောသူတို့ရွာအထိနာတော့ဗျာအေးအဲ့ဒီလိုသူတို့ရွာသားတွေလည်းအထိနာပါနောက်နေ့ကျတော့လေကျုပ်တို့ရွာထိတ်ကိုသူတို့ရွာမိမ့်မိုက်တောင်ရောက်လာတယ်စဘာကောင်းလို့မန်းထောင်းနေတဲ့ဒီရွာသားတွေမကြဘူးပါအငါမေးတဲ့ဘေးဆက်ရတော့မဟဲ့ကွဲသွားတဲ့ငါမီးကောင်းကသွေးတွေကနင်တို့သွေးရောတော့ကိုဖုံးပန်းသွားစေရမယ်ဟေးဟေးဩခမားတို့ရွာကိုတောင်ရွာ12ကျိုးအတက်ပညာရင်းနဲ့ဒုက္ခရောက်အောင်ပြူစားထားတာဟုတ်ဟိုနောင်ကြီးကတမျိုးပဲဗျဟိုနောင်ကြီးကမေးပုံမြန်းပုံပြောပုံစုံပုံနေပုံထမ်းပုံကြည့်ရတာလေတာမန်လူတော့မတူဘူးဗျဟိုဖြစ်နိုင်မယ်ဆိုလို့ရှိရင်ဗျကျို့တို့ရဒုက္ခအောင်ခေတင်ပေးပါလားဗျခေတင်ပေးရမှာပေါ့ဗျကျို့เสียကနေလှဲ့ပြီးတော့ဒုက္ခရောက်နေတဲ့သူတွေကိုခေတင်ပေးတဲ့သူပါ
นมัยย่ารอเสียอ่องเมตตาอ่องเมตตาลาบิตุมตุสุชาท้อตอกแค่บิยอกจาเมยเยบงแลยงเยสรณะอารฤตุเยปารมีอตุระเกนานาภาวะ มงคลมงคลปราโลกาโกนาเลเกวีอมังปโยกาฤชองชาสีมีคันนารอยะเสกินาตาระเนาะซอเปียจองจิโลกุมมีดีจีคันยาซันทาลอเตออมเมตตาลาบีโอบาวะบูกะเปเปเปบัวบูกะเปเปเปอองอไตโกซองนีอองนมัยโกซองนี เอาเด็ดสิงาสิงาเอาเกวีมะกองดูโกเปบีกองดูโกเกนีเอาเมตตาเดเฮ้เอาเมตตาลาบีแท้ๆแท้ๆก็ไม่จ๋าดิยัวโอ้อหลู่ตั้นลุกโบดอ่ะอภิเผี่ยงปุญญาเค้าเหมียวรู้นิดเส้นหลู่นี่แหละ ยัวลงจุอหลู่ปวยเลยดีนิดก็ซะไปแล้วน้องหนึ่งปองมาซะหลู่ไหนตั้นไหนมันยาไปล่ะเจตุตินทร์เสียเลยตะแกกูเจตุตินทร์จกกูตะคูหลอกดอกกูนี่บากูบ่มาแล้วเสียดียัวเเละมามาจောက်ตะเดหลู่900หลอกจกกูขอไปบาเลกวาเนี่ยหลอกสะลงยาตะหลอกอยู่เก๋บายาบ่ได้มั้ยครับอ๋อกูรู้ ခင်ဗျားတို့ရဲ့အမြင်မှာဒီလောက်စလုံးလေးကတာမန်လောက်စလုံးလို့ခင်ဗျားတို့ရဲ့မြင်ကောင်းမြင်ရလိမ့်မယ်ဗျာအကျိုးဆရာရဲ့ရည်မှန်းနဲ့ဒီလောက်စလုံးလေးထိပြီးသွားရင်တော့တက်ခိုင်စကားဆိုတာအများကြီးပြောလို့မကောင်းဘူးကွာတို့ကအလုံးနဲ့တက်တည်ပြတာဟိုတန်ဖို့ရှိပါတယ်ဆရာလေးရဲ့စကားကိုကြိုက်သွားပြီဗျာအကျိုးတို့ကလည်းကို့ဘူးရဲ့ကို့ရဲ့ အပြီးတော့ကံဝင်ယုံပြီးတော့စူးဖို့မနေဆရာကိုယုံပြီးတော့စူးဖို့မတွေးရဘူးစူးဖို့မတွေးရလို့တွေးနေရလို့မထင်ရတော့တရားလုံးအတွက်ဆိုကျုပ်တို့အသက်ပါဆွံရဲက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 ဲဟိုဒီပွဲကတော့ဆရာလေးရဲ့ပညာကိုစမ်းတယ်လို့တို့ရောအတွက်လေတပွဲတလန်းအကဲဆန်းလိုက်ကြတော့ပါခင်ဗျားတို့ပြောလိုက်တဲ့စကားကျုပ်ဆရာကိုယုံကြည်မှုကင်းမဲ့လို့နေဗျာဒီမှာ အလုံးတစ်ခုလုတ်တယ်ဆိုတာယုံကြည်မှုကအဓိကဗျာကဲပါနောင်ကြီးတို့အကဲပဲဆန်းဆန်းပွဲပဲကြံကြံဒီညအတွက်ကတော့နောင်ကြီးတို့အားလုံးပြောစမတ်တွင်ကြံခဲ့မဲ့ညလို့တာတတ်မှတ်လိုက်ပါတော့ ချုံအောင်ဘွားလွံ့မြောက်သွားပြီဆိုတော့ပြင်သွားလို့ရအောင်သွားနိုင်ပါ
Sona chukan itu leja. Juaroshi. Siapa? Juaroshi nama chukan hari suro. Oh sena jo juar pinya ya. Siapa? Oh, mati balas ya. Tiada mati usuraro. Kau yang mati ya mak. Kela. ที่ว่าเราเข้าไปนี่เลยมาคงสู้อะไรไม่มีละมีเนี่ยเสียไม่อายุเลยอาซีมันท่าได้ใจชาวตาดีก็เปลี่ยวไปแล้วเปลี่ยนไปโอ้ยมาจบจบเรื่องนี้เอาเขาไม่เอาไปจ้ะเสียเลยจบก็บ่มีรูปบ่มีอะไรมาเลยจ้ะ เชื่อป่ะกูขนาดเราต้องว่าต้องจะต้องป่ะกูกูบอกกันเนี่ยว่าพี่เนี่ยป่ะกูขนาดพี่เดี๋ยวดูกันไปเนี่ยไม่ฟังดูกันไม่ใช่หรอกมั้ยไม่ใช่หรอกล่ะมึงขนาดเปล่าตัวละ ที่แท้เอ็งอาจีได้ก่อนนี่ทับบอลอะไรไหมไอ้แม่บ้ามาใส่มือกูบ้านเองตัวเดียวเวลาเราไม่เอาหรอกอาซีมีนจะกูด่าทับไปไหมไอ้ซีมีนเนี่ยดูมาไม่ชอบมีเส้นเลยเนาะเกี่ยวไม่รู้สั่งหรอกฮะเกี่ยวไม่รู้สั่งหรอกมาลุกผิวเนี่ยมาลุกสั่งดีอะไม่รู้เรื่องมาดูหาท้องต้องเท่าไหร่กู ตัวงับเจี๊ยนเราเราสลงดีเลยบลูบลูเสียเลยเด็กเบี้ยวบลูบลูเจ้าเสียตามันเสียมาอู้เลยนะแต่เรียกท่าเล่บารอบยาอู้เจ้าเสียเบี้ยวเลยนะเขมรู้จ้าจ้าดีจะสู้เลยแม่เนี่ยรีลาเลยเจ้าเสียก่อนแต่ละวัยรีลาจ้าเลยฮ่าฮ่าไปยังไง เสียบยมหัวกูว่ะไม่เป็นยังส่วนหลังรู้แล้วดูยังไงได้อ๋อเบี้ยป้าไม่พี่กูว่ะดีกว่าแบบทุกอ่างเลยวะอ้าวีอ้าวีอ้าวีอะไรเสียอะไรตัวเราอยู่อะไรอ่ะเมื่อไรจะได้มองป้าเลยเสียอะไรเนี่ยเขาเลยเสียอะไรอ่ะเมื่อไรจะได้เข้าไปเนี่ยเฮ้ยเจ้าจี้อยู่ป้าเมื่อไรจะได้รู้เลยกว่าเราเบี้ยป้าหัวป้าดูว่ามันเนี่ยพี่อ่ะโอ้เลยเสียอะไรไม่ได้ก็เลยเสียดีเนี่ยจะมาบุยทั่วโลกมาเนี่ย ที่เดิมเวลาเปล่าแต่ชาวบ้านเดิมยังทุกอย่างดีทุกที่เสียเลยไม่ได้ก็เลยเสียดีเนี่ยจะมาบุยทั่วโลกมาเนี่ยที่เดิมเวลาเปล่าแต่ชาวบ้านเดิมยังทุกอย่างดีทุกที่เสียเลยจ้าลูกยาเสียดีสิโอ้ตองยังยาดูยาได้เสียดากูจ้าเลยเปล่ามีหลงบุรีอ่ะผู้เปรียวอันยาอีเปล่าจ้าก็บาปเปรียวเนี่ยไม่รู้เช่นเดียวกับเดียวอัตตาเรียมานาเรียท้าวีโร่โลกาโตดามโมฮาสุเรอปูมีเรียจ้าพี่อะไรทำยังไงรู้เลย ตัวจีบีก็ตั้งงานใจอยู่จ้าบ่เปล่าเสียว่าเสียอะไรรู้จนรู้ตัวอยู่แล้วรู้ว่าโดนตาเก่งจ้าวอะไรเปล่าคุณรู้มาดิเสียอะไรจีดูจ้าสบายดีอ่ะพอบีสุดตัวอยู่แล้วรู้ว่าอยู่เช่นเดียวกันเจ็บบ้าหรือเปล่าเสียอะไรวันตาวันเดียวตาดูนอนในป่ามีอาสาวเลยลุยเสร็จแล้วเนี่ยมันก็ลุยในแต่ไหนมาสิลุยจะสู้จังบีบอะไรจะสู้ตัวกันบีบอะไรเสียอะไรเปล่ารู้มาแล้วเสียอะไร เสียเลี้ยจีดูเลยช่วยเราช่วยเราได้ไหมไม่ได้เลยเสียเลี้ยแต่ถ้าสมมติเสียเลี้ยเป็นเนี่ยก็ยังรู้ว่าเขาไปเสียเลี้ยจีนอยู่ว่าลูกเว็บมาเสียเลี้ยเปียมาแล้วเนี่ยไอ้เรื่องที่เจ้ามาจ้า
ကျိုးတို့ဆရာသဘဲနေရောကခမရတို့လိုပဲဒုက္ခရောက်နေကြတယ်ခொနည်းရဲ့သာသမီးကဲတင်မှုတော့ပြီးဆက်ရအောင်ပါအဲ့တော့ကျိုးတို့ကိုလက်ဆောင်ပေးမြောက်မရှိစင်းရဲသားတို့ပဲဝင်ငှပြီးပြီးလိုက်ပါကဲခမရတို့နဲ့ကျိုးဆိုတာခြေဆက်ပါလို့ဆုံးကြပြီးပဲကံမကုန်ရင်တော့ပြန်ကြုံရသေးတာပေါ့ဗျာကဲကျိုးကိုတောင်းဝင်ပြီးပါ အတူရကနာနာပါဝါသုံးကွေမုံချီပရာလောကကိုနာလေတဲ့ဝီအပေါင်ပယောကရီရှောင်ရှားစီမီမနောစိတ်ဖြူသည်ဒီကြည်ခံရစံထားလောက်တဲ့အောင်မြတ်တာလာပြီ เอาอดีตโกซองนี้เอานมิตรโกซองนี้เอาดับสิงาสิงาเอาเกรีมะก้องดูโก